ໃຊ່ແຫຼະ ເຫັນຕົວແດງໆກີ້ນີ້. ບ່ອນຂີ້ດື້ນີ້ບໍ່ນີ້? ຊິແມ່ນບໍ່ຈັກພີ່ນ້ອງນີ້ ຂີ້ດື້ທີ່ເຈົ້າຕຸ້ຍນຸ້ຍຂີ້ຢ້ານນີ້. ດຽວຕ້ອງຖ້າເບິ່ງຂາເພິ່ນກ່ອນ ວ່າແມ່ນໆເດນີ້ ໂຕນີ້. ເມື່ອກ່ອນເຫັນໄລ່ຄຸບເຈົ້າຕຸ້ຍນຸ້ຍຢູ່ພີ່ນ້ອງ. ດຽວລໍເຂົ້າມາເບິ່ງກັນ ເພາະວ່າໂຕນັ້ນຂາເພິ່ນຈະເປັນອີກ ແມ່ນອີ່ຫຼີພີ່ນ້ອງ ຂາຂ້າງໜຶ່ງຈະຄ້າຍໆປານດຳ. ເກັ່ງເດ້ພີ່ນ້ອງນີ້ ນ້ອຍໆ ຄິງໆ ນີ້ເກັ່ງຂະໜາດເດ້ນີ້. ເຈົ້າຕຸ້ຍນຸ້ຍໂຕໃຫຍ່ໆ ຍັງຢ້ານພີ່ນ້ອງ. ຊິແມ່ນໂຕນີ້ແຫຼະທີ່ໄລ່ກັດເຈົ້າຕຸ້ຍນຸ້ຍປີກາຍນີ້ພີ່ນ້ອງ. ແຕ່ວ່າຕຸ້ຍນຸ້ຍບໍ່ທັນມາມື້ນີ້ ຖ້າເກີດຕຸ້ຍນຸ້ຍມາກໍຮູ້ແຫຼະວ່າແມ່ນໂຕນັ້ນບໍ່. ຖ້າເກີດເປັນໂຕທີ່ເຄີຍໄລ່ກັດເຈົ້າຕຸ້ຍນຸ້ຍ ເຈົ້າຕຸ້ຍນຸ້ຍຈະຢ້ານພີ່ນ້ອງ ຈະບໍ່ກ້າເຂົ້າມາໃກ້. ແຕ່ບໍ່ຮູ້ຈະເປັນໂຕນັ້ນບໍ່. ແຮ່ງໂຕສີດຳແຮ່ງແລ່ນເຂົ້າໄປຢູ່ແນວນັ້ນບໍ່ເຫັນ. ເປັນການອຳພາງໂຕເພິ່ນພີ່ນ້ອງ. ມາເອົາພີ້ເລີ ໄມ່ກໍຖ່າຍຮູບງາມໆ ດູນີ້ ໜ້າແຫຼມປານໜ້າໜູຊິງ. ສົມພໍມັນກັດເກັ່ງ ຢາກອອກສີດຳທອງແດງພີ່ນ້ອງ. ສີດຳ ຄ້າຍໆ ສີດຳທອງແດງ ງາມຂະໜາດ. ເສຍດາຍເຈົ້າຕຸ້ຍນຸ້ຍບໍ່ອອກມາຫຼິ້ນນຳ. ຢາກຮູ້ວ່າແມ່ນໂຕນີ້ບໍ່ທີ່ເຈົ້າຕຸ້ຍນຸ້ຍຢ້ານພີ່ນ້ອງ. ແຕ່ຜົມຄິດວ່າແມ່ນ ເພາະວ່າຈື່ຂົນດຳໆ ຢູ່ຂາເພິ່ນໄດ້. ເພິ່ນຈະເປັນຕຳໜິຄ້າຍໆ ປານດຳນະພີ່ນ້ອງ. ເພິ່ນຈະປ່ຽນສີຢູ່ ແຕ່ວ່າສີດຳບໍ່ທົ່ວໂຕ. ປົກກະຕິແລ້ວເປັນສີດຳຄັບແຕ່ເກົ່າ ແຕ່ວ່າຍາມນີ້ເພິ່ນຈະເປັນສີຄ້າຍໆ ສີທອງແດງນະພີ່ນ້ອງ ດຳທອງແດງວ່າບ້ານເຮົາເອີ້ນ. ກະລອກນ້ອຍຈະປ່ຽນສີຍາມຮ້ອນພີ່ນ້ອງ. ບໍ່ແຕກຕ່າງຈາກຄົນເຮົາຄັບ. ຍາມຮ້ອນກໍຢາກທາເລັບ ແຕ່ງຕົນແຕ່ງໂຕ ໂກກຜົມ ເປັນສີສົ້ມ ສີແດງ ສີເຫຼືອງ ເຮັດໄປເນາະພີ່ນ້ອງ. ກະລອກນ້ອຍເຂົາກໍແຕ່ງຕົນແຕ່ງໂຕຄືກັນພີ່ນ້ອງ. ຂົນກຳລັງເງົາງາມຄັບຍາມນີ້ ແຕ່ວ່າຫາກຍັງບໍ່ທັນງາມເຕັມທີ່ ຕ້ອງຖ້າໃຫ້ເຂົ້າຊ່ວງໜ້າຮ້ອນກວ່ານີ້ຈັກໜ້ອຍ. ກະລອກນ້ອຍເພິ່ນຈະງາມແຮງພີ່ນ້ອງ. ເກັບມາຝາກພີ່ຝາກນ້ອງເຮົາຄັບ. ເອົາໄວ້ເຈີກັນໃໝ່ຄລິບວິດີໂອໜ້າພີ່ນ້ອງ.